መርሐባ ብኩም። እት ቀበት ዐድ ወትኸረጅ ለህሌኩም ሓይሳም መተቅብለትና ምን ድል እንዴ አትሌና ክማ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ከሰልፍ ክሉ አርእስ አክባር። እት እስብዳልየት ከረን ቅስም ውላደት ወዓሉቅ ለልትሐመድ ዶር ልትቀደም ሀላ። ኤረትርዪን ወዕለ መትነዛም ወጠን ዲብ መዲነት ኦክላንድ ካሊፎርንያ ወደው። እት አቅሊም ጋሽ ባርካ ደሐን እም ወጅነ ፍገሪት ሰኔት ትረክብ ክምሰል ህሌት ሸርሐ። ዲብ ኢራን እግል ልትቀረር ኢቱን ለዐለ ማንዕ ብዝሓት ድወል ለአትዓግባሁ። ቀድየት ምልክየት በሐር ግብለት ቻይና እብ ህድግ እግል ትስከብ ቻይና ትላኬት። ቅያስ ተስዲር ፕትሮል ሩስያ ዲብ አወላይ ርቡዕ ሰነት፣ ሰነት 2024 ዐቦት አርአ። ምነ አርእስ አክባር ተፋሲል። ዲብ እስብዳልየት ከረን፣ ዲብ ሰነት 2022 ክዳማት ለአንበታ ቅስም ውላደት ወዓሉቅ ለጸንሐ መሕገዝ እግል ልርሄ ለልትሐመድ ዶር ቀድም ሀላ። እትለ እስብዳልየት መስኡል ቅስም ዓሉቅ ወበዐል መቅደረት ሕክምና ዶክተር አጀኒት ዶክተር ተክለ ጸጋይ፣ ለአላቱ ጥውር ለዳለ እቱ ቅስም፣ ዲብ መታብዐት ውላደት፣ ዕምስና ወመራዐየት ዓሉቅ ለቀድሙ ዶር ሐመዳ። ቀደም ወክዶም ወሚዛኖም ድሁር እት እንቱ ለልትወለዶ ዓሉቅ ለታብዕ ቅስም ዓሉቅ፣ ምስል ቅስም ውላደት ወሐራሳት እት ሐቴ አካን ክም ህለ፣ ሰዳየት ሻፍገት እግል ልርከቦ ምእርር ምነ ሰብብ ሕማማት እግል ልትሓኖ ለሰደ ክምሰል ቱ አፍሀማ። እንዴ አደካ፣ ዲብ ሕክምና ምጸት ዲብ ዓፍየት እማት ወዓሉቅ መሻክል ከልቅ ክም ሀላ ለሸርሐ ዶክተር ተክሌ፣ እማት ክሉ ለለትሐዘ ዱሉይ እግለን ሰበት ሀላ፣ ዲብ ወክዳ እንዴ መጽአያ እብ ዋጅብ እግል ልትነፈዓ ቡ ተሐሰባ። መስኡል ሐራሰት ነርስ ዐብዱረሒም ሓምድ እብ ጀህቱ፣ ቅስም ውላደት ወዓሉቅ ጣቀት ጸሓይ ወብዕድ ጀሓጃት ዱሉይ እቱ ሰበት ሀላ፣ እግል መትነፈዐት ወሰብ መቅደረት መርሀዮ ክምሰልቱ አፍሀማ። በዐል መቅደረት ዐመልያት ዶክተር ዑስማን ዐሊ ህዬ፣ ዲብ ወክድ ዕምስና ወሊድ ዎሮት ወራቱ ለሰርግል መቅደረት ሰብ ምህነት ሰበት ሀላ፣ እብ ሰበብ ብዝሐ ሽቅል ወጭብ አካን ሳድፍ ለዐለ መታክል ክምሰል ሸነካ አፍሀማ። ኤረትርዪን ስካን ምውዳቅ ጸሓይ አሜሪካ ዲብ ዮም 13 አብሪል ወዕለ መትነዛም ወጠን ዲብ መዲነት ኦክላንድ ካሊፎርንያ ወደው። መስኡል ሽኡን ተንፊዝየት ሰፋረት ኤረትርያ ዲብ አሜሪካ ሰይድ ብርሃነ ገብረሂወት እተ አስመዐ ክሊመት፣ መትነዛም እት ሰርገል በራምጅ ወጠን ለሰርገለው ወራታት መትከምካሞም እንዴ አደቀበው፣ እበ ትደቀበት ገበይ እግል ልአተላልው ክምሰል ወጅብ እንዴ አትፋቀደ፣ ጅል ሐዲስ እግል ልፍሬ ወተእሪክ እግል ልትወረስ እግል ልትከደም ክምሰልቱ ሸርሐ። እተ ወዕለ መትነዛም ወጠን ናይለ ሰርገለዩ ወራታት ጌማም ሐቆ ገብአ፣ ናይለ መጽአ ወክድ ስታት ሽቅል ፈግረ። እምበል እሊ፣ ዲበ መናሰበት መዋጥኒን ባይአመ ለህሌነ መርሐለት ለመጽአት እቡ አብካት እብ ዋጅብ እንዴ ፈሀመው፣ ውሕደቶም እንዴ አደቀበው፣ ዲብ አርዛቅ አዳም ክሰት ረአስ ማል እግል ዊደት፣ ሸባብ ህዬ ሰዋልፍ ሙጅተማዕ እቡ እግል ልትበነው ምን አውለውያት በራምጃቶም እንዴ ወደው እግል ልክደሞ እተ ክምሰልሁመ፣ ወቀሎት ፈሀም ወፈዛዐት እቱ ለረከዘ ሰምናራት እግል ለአተላሌ ዲብ መፍሀመት ትባጽሐ። እለ መስል ወዕላታት ዲብ ውላያት ብዕዳትመ ክምሰል ገብእ ምነ አካን ለበጽሐተነ ሐብሬ አፍሀመት። እት አቅሊም ጋሽ ባርካ እግል አድመኖት ደሐን እም ወጅነ እብ ደረጀት ምዴርያት ልጃን እንዴ ተአሰሰያ ለትነሰአ ምስዳራት ፍገሪት ሰኔት ክምሰል ረከበት ምኑ ትሸርሐ። እለ ሸርሐ ዲብ ዮም 13 ወ14 አብሪል እት ሰነይ ወባረንቱ እተ ገብአ ምን ምዴርያት ገሉጅ፣ ሀይኮታ፣ ፎርተሳዋ፣ ጎኘ፣ ሰነይ፣ ጋሽ ለዓል፣ ባረንቱ፣ ሻምበቆ ወመልቂ ወመጎሎ ለመጽአው ዲብ አከዶት ደሐን እም ወጅነ ለሸቁ ጀሃት ለሻረከው እቱ እጅትማዕ ጌማም ቱ። እት እዳረት አቅሊም ጋሽ ባርካ ሙዲር ዓም ቅስም ክዳማት እጅትማዕየት አሰይድ ፍራንኮ ኩባባ፣ አከዶት እሙራት በለት አከዶት ደሐን እም ወጅና ጀሀት እሙራት ሌጠ ለትከሰስ ሰበት ኢኮን፣ እዳረት ምዴርየት ምስል ሰብ መቅደረት ዓፍየት ወተእሲር ለቦም ጀሃት ሙጅተማዕ እንደ ወደው እግል ልሽቀው አትፋቀደ። እተ መናሰበት ፍገሪት ናይላ ሞት እም ወጅና እግል ትትከራዕ፣ ዲብ ሰነት 2023 ዲብ ሰነይ ባረንቱ አቁርደት ወከርከበት ለገብአ ወዕላታት ምኑ እንደ ትበገሰው፣ ለሰርገላ በራምጃት ልትቀየም እት ሀለ ፈሀም ሙጅተማዕ እብ ዓመት ናይ እማት ህዬ ፍንቲት ክምሰል ዋቀለ በርሀ። መስኡል ውሕደት ዓፍየት ዓይላት ወመዕያት ሰይድ መሐመድ ስዒድ ኑረዲን እተ ሀበያ ሐብሬ፣ ሞት እም ወጅና እግል ትትከራዕ ፈድላ ገብእ ለህላ ጅህድ ሕበር፣ ዲብ ሰነት 2023 ሞት እማት እብ 40 ምእታይት ክምሰል ነቅሰት አፍሀማ። መዓያ እባ ነስኡ መባደራት ዲብ ሰነት 2022 ምን 40 ለለሐልፍ ለኢዐለ ብዝሐ ዐመሴ ለጸንሐቱ መራክዝ ዲብ 69 ክምሰል ወቀላ፣ እብለ ህዬ ዲብ መራክዝ እንደ ዐለያ ዲብ መአሰሳት ዓፍየት ለልትፈረጃ ዕልበን ክምሰል ዜደ ለሐበረ አሰይድ መሐመድ ስዒድ፣ ርክብት ለህሌት ፍገሪት እግል ትትሐፈዝ ለትነሰአት መሰል ሰኔት መባደረት ክሉ እግል ልትለያ ትፋቀደ። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ጋሽ ባርካ ሰፊር መሕሙድ ዐሊ ጃብራ እተ ቀደመያ ከሊመት ካቲመ፣ አከዶት ደሐን እም ወጅና አሳስ ሙጅተማዕ ዕፉይ ሰበት ተ፣ ጀብሀት እብ ገበይ መትነዛም እግል ትሰርግላ ክምሰል ከድም አከደ። እት ምዴርየት ዐዲ ቀይሕ ዲብ እምትሓን ሸሃደት ሳምናይ ፈስል ሰነት ድራሰት ሰነት 2022/23 ንቃጥ ውቁል ለአምጸው 19 አዋልድ አንሳት ለበቶም 34 ደራሳይ ዲብ ዮም 17 አብሪል ጃኢዘት ዒንደማሶ ነስአው። መስኡል መሕበር ወጠኒ ሸባብ ወደረሰ ኤርትርያ ሰይድ ኢብራሂም ባሮሌ እተ አስመዐ ከሊመት፣ ለበርናምጅ ምስል መክተብ ተዕሊም እባ ትገቢእ መዓወነት ክምሰል ነዘመ እንደ ሐበረ፣ ሀደፉ እግል ዝያድ ፍገሪት አትናያት ክምሰልቱ አፍሀመ። እት መክተብ ተዕሊም ምዴርየት ዐዲ ቀይሕ መስኡል አግቡይ አድረሶት መምህር መብራህቱ ተስፎም እብ ጀህቱ፣ ብዝሕላ ጃኢዘት ለነስኦ ደራሰ ምን ሰነት እት ሰነት ወስክ ክም ሀላ ወለለትናይት ክምሰልቱ እንደ ሐበረ፣ ዲባ በቃዓት እግል ትትወቀል ለገብእ ጅህድ መዓወነት ክለን ጀሃት እግል ትዚድ ትላከ። መማቅርሓይ ሽቅል ምዴርየት ዐዲ ቀይሕ አሰይድ ኪሮስ ገብረማርያም እብ ጀህቱ፣ ዲብ ሸባብ እብ ዓመት እት ደረሰይ እብ ፍንቲት ለትገቢእ ክሰት ረአስማል እግል ትትዐወት እዳረት ምዴርየት ለተትሐዘ ሰዳየት ክምሰል ወደ ሸርሐ። እሊ ክእነ ዲብ እንቱ፣ ምህናት ተስዊር ለደርሶ 16 ደራሳይ እተ መናሰበት ክምሰል ደሐረው ወኪል ኤሪና ሐበረ። አንፋር መሕበር ወጠን ሸባብ ወደረሰ ኤርትርያ ዲብ ሐመልመሎ አቅሊም ዐንሰበ ወፈልከት አቅሊም ቅብለት በሐር ቀያሕ ዲብ አውረሶት ሰዋልፍ ወመትባዳል ተጃርብ ለረከዘ ህድግ ዲብ አፍዐበት ወደው። እተ ህድግ ዲብ ነዘሞት ዝያረት ዲብ አካናት ተእሪክ፣ ዲብ አምጽኦት ሕርየት ወሕፍዘት ስያደት ለተሐለፈ መሐለኪት ለትደፈዕ ዐውል ቃሊ ወዲብ ናይ ርያደት ወዓዳት ወራታት ሕበር እግል ልሽቀው ፋሀመው። ነፈር ምጅልስ አቅሊም ቅብለት በሐር ቀያሕ አሰይድ እድሪስ አደም፣ እግል ሰበብ ዕልም ወምህነት እግል ልትዐንደቆ ገብእ ለህላ ጅህድ ወፍገሪቱ ዲብ አርደት ትትርኤ ክምሰል ህሌት እንደ ሸርሐ፣ እብ ሰዋልፍ ለትዳላ ክእነ ለመስል በራምጃት እግል አተላሌ ወሰዳየት ናይ ክለን ጀሃት እግል ኢትትፈንተዩ አትፋቀደ። መመቅርሓ ሽቅል ምዴርየት አፍዐበት አሰይድ ገስግስ መዝገበ እብ ጀህቱ፣ ለእግል ሳልሰይት ኢነቱ ለገብእ በራምጃት አተላላዩ እግል ልትአከድ እንደ ትፋነ፣ ዲብ ድዋራት ብዕድመ ክእነ ለመስል መባደራት እግል ልትነሰእ አትፋቀደ። እተ መናሰበት ናይ መስንዮት ትልያ ኩረት እገር ገብእ እት ህሌት፣ ክም ተአምርታ መስንዮቶም ህያባት ባደለው። ስካን ባዶብ ምዴርየት ሐጋት ወራታት ኬዋ ሰርጉል ህለው። ስካን እዳረት ደዋይሕ ባዶብ ምዴርየት ሐጋት ምን ወርሕ ጃንዋሪ እንደ አንበተው፣ ዲብ አርድ ሐርስ እግል ከረም ወድዉ ለዐለው መዳሊት ክምሰል ተመ ሐበረው። ህቶም ዲብ ሀበው ሐብሬ፣ ለበርናምጅ እግዳ ዲብ ሽቅየት አክረት ወአሸረዓት እተ ክምሰሉመ ካርዖት መዳንን ለከምክም ክም ዐላ ሸርሐው። መማቅርሓ ሽቅል እዳረት ደዋይሕ አሰይድ ዐብዱልሰላም መሐመድ ኢብራሂም ለበርናምጅ ክል አምዕል 300 ነፈር ዲብ ልትፈረሮ እቱ ክምሰል ሰርገለ እንደ ሐበረ፣ መሻረከት አንሳት ሐመደ። ምን ሐጋት 11 ኪሎ ሜትር ዲብ እንክር ቅብለት ምውዳቅ ጸሓይ ራይመት ለህሌት 2500 ስካን እባ ለበ እዳረት ደዋይሕ ባዶብ፣ እብ ጣቀት ጸሓይ ለሸቀ መሽሩዕ ማይ፣ መድረሰት መአንብታይት ወምግባይት ደረጀት ወብዕድ ክዳማት እጅትማዕየት ድሉይ እግለ ሀላ። ሐይሰ ሙተቅብለትነ መታብዓትኩም ዲብ ንስኤ ዲብ አክባር ካርጅ እግል ነዐዴኩም ቱ። ምን አክባር ካርጅ፣ እትሓድ አውሮጳ ወቻይና። እትሓድ አውሮጳ ዲብ ኢራን እግል ትቀርር ኢቱን ለህላ መነዕ ሐዲስ መትዓከራር እስራኤል ወኢራን እግል ልኬልሙ ክምሰል ቀድር ብዝሓት ድወል ለአትዓግበ ህለያ። ለመነዕ ምስል ኢራን ዲብ እስራኤል ለነስአተ ምስዳር በሊስ ለገይስ ክምሰልቱ እትሓድ አውሮጳ ሻርሐ። ዲብ ዮም 1 አብሪል ዲብ ሶርያ እተ ህላ መብነ ቆንስል ኢራን ሕኩመት ክም ወዴት ለሕኩመት ክም ወሰደ ዲብ ልትአመር ኢራን ክም በሊሱ ዲብ አህዳፍ ዐስከርየት እስራኤል ለክፍ ክምሰል ወዴትመ ልትፈቀድ። እትሓድ አውሮጳ ለፍንጌ ኢራን ወእስራኤል ክሉቅ ለህለ ኢመፍሀማት እብ ህድግ እግል ልትባለሕ ሕኔት ጀርብ፣ ዲብ ኢራን መነዕ ቀረሮት ለተብዑ ለህለው ክልኦት ምቅያስ ለለርአ ክምሰልቱ መሐልሊን ለሐሙ። አሜሪካመ ዲብ ኢራን መነዕ ሐዲስ እግል ትቀርር ትዳለ ክም ህሌት ተቃሪር ዲብ ለሐብር፣ ለምስዳር ለቀድየት ሰኒ ወአማን ለለሐባርክ ክምሰልቱ ህዬ ምን ጽባብሑ ልትሀደግ ህላ። አምሪከ ወእትሓድ አውሮጳ ለእስራኤል ዲብ መብና ቆንስል ኢራን ለወዴታ ውቁላም ቅያደት ዴሽ ለብቶም 13 ነፈር ለቀትላ ለክፍ ሕስር ክምሰል ኢሀበው ልትአመር። ቀድየት ምልክየት በሐር ግብለት ቻይና እብ ህድግ እግል ትስከብ ምስል ድወል ግብለት ምፍጋር ጸሓይ ኤስያ በህለት አስያን እንደ ተዓወነት ክምሰል ከድም ጅምሁርየት ቻይና እብ ድግማነት አመረት። እለ ሸርሐ ዲብ መንጠቀት ናይ ስስ ምዕል ዝያረት ወደ ለህለ ወዚር ካርጀት ቻይና ዋንግ ዩ ዮም 18 አብሪል ምስል ውቁላም ሰብ መዝ ኢንዶኔዝያ እተ ወደዩ ህድግ ቱ። ቀድየት በሐር ግብለት ቻይና ለትከስሰን ድወል ሌጠ እግል ልህደገ እቱ ክምሰል ወጅብ ለሸርሐ ወዚር ዋንግ ዩ፣ መትአታታይ ካርጅ ሰኒ ወአማን ክምሰል ለሐባልኩ አፍሀመ። ለዐበ ክፋል ናይ ማይ ክፋለ ሐዞተ ክምሰልቱ ለትትቃረም ጅምሁርየት ቻይና፣ እብ ሰበቡ ለመጽእ ኢመፋሀማት እብ ህድግ እግል ልስከብ ክምሰል ወጅብ ተሐብር ጻንሐት ተ። ወዚር ዋንግ ዩ ዝያረቱ ዲብ ካምቦድያ ወፓፓዋ ኒው ጊኒ እግል አተላለ ክምሰልቱ ተአመረ። ቅያስ ተስዲር ፕትሮል ሩስያ ዲብ አወላይ ርቡዕ ሰነት 2024 ዐቦት ክምሰል አርአ ተቃሪር ሐበረ። ለተስዲር ዲበ ሐልፋ ሰለስ ወሬሕ ምስል ናይለ ሐልፈ ሰነት ዲብ ክል አምዕል እብ 506 እልፍ በርሚል ክምሰል ወቀለት አመረ። እብ አሳስ እሊ ሩስያ እትሊ ወክድ እሊ ክል አምዕል ሐድ 4 ሚልዮን በርሚል ነድእ ክምሰል ህሌት ተቃሪር ለሐብር። ዐውል ፕትሮል ዲብ ዐደጋታት ዐለም እግል በርሚል ሐድ 90 ዶላር ባጽሕ ክም ህለ፣ እሊ ህዬ ዲብ ተስዲር ለሰጀለ ሄረር፣ ዲብ አደቀቦት እቅትሳድ ሩስያ ዶር ሰኒ ክምሰል ቡ ልትሀደግ። ነፈር ኦፔክ ለኢገብአት ምናተ፣ እግዳ በዐል ሽርከት ናይለ ሙነዘመት ላተ ሩስያ፣ ዐውል እግል ተአስኔ ቅያስ ፈርያት ፕትሮል ክል አምዕል እብ ሐድ 2 ሚልዮን በርሚል እግል ተንቅሱ ክምሰል ቀረረት ልትአመር። አንፋር ኦፔክመ ናይ ሕበር ምስዳር አንቀሶት ነስአ ክምሰል ህለየ፣ እሊ ህዬ ዲብ እቅትሳድ መፍርየት ፕትሮል ፍገሪት እቅትሳድ ሰኔት ክምሰል ቡ ሰብ መቅደረት ለሐብሮ። ምናተ መሕገዝ ፕትሮል ሱዱፈን ለህለ ድወል አውሮጳ ወአምሪከ ለምስዳር ዲብ ወክዳ ክምሰል ትቃወመያሀ ልትአመር። ድወል ምውዳቅ ጸሓይ እብ ሐርብ ዩክሬን እንደ አመሳመሰየ፣ ዲብ ሩስያ ሐቆለ ቀረራየ መኔዕ ሩስያ ምስሉ ለገይስ በሊስ ክምሰል ሀበት እቱ፣ እሊ ህዬ ዲብለ ድወል መሕገዝ ፕትሮል ክምሰል ሰበባ ተቃሪር ለአፍህም። ከገድም ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ዲብ እሊ እግል ልትመም ቱ። ከአክባርነ ቀደም ንደቢ አርእስ አክባር እብ ድግማን። እት እስብዳልየት ከረን ቅስም ውላደት ወዓሎቅ ለልትሐመድ ዶር ቀድም ህላ። ኤሪትርዪን ወዕለ መትነዛም ወጠን ዲብ መዲነት ኦክላንድ ካሊፎርንያ ወደው። እት አቅሊም ጋሽ ባርካ ደሐን እም ወጅና ፍገሪት ሰኔት ክምሰል ረከበት ምኑ ትሸርሐ። ዲብ ኢራን እግል ልትቀረር ኢቱን ለሀለ መነዕ ብዝሓት ድወል ለትዓግባሁ ህለያ። ቀድየት ምልክየት በሐር ግብለት ቻይና እብ ህድግ እግል ትስከብ ቻይና ትላኬት። ወዲብ አክር ቅያስ ተስዲር ፕትሮል ሩስያ ዲብ አወላይ ርቡዕ ሰነት፣ ሰነት 2024 ዐቦት አርአ። ሓይሳም ሙተቅብለትነ መትሓባዐትኩም ዲብ ነሐምድ ለእግል ዮም እዱልያም ለዐልነ አክባር ዲብ እሊ ታም ሀላ።